ଆପଣ ଜାନିଛନ୍, ସବୁବେଲେ ଟିଟଲାଗଡ଼ ତାପମାତ୍ରା 40 ଡିଗ୍ରୀନୁ ଅଧିକା ରହେସି, ଆରୁ ଯେନ୍ ଖରା ହେସି, ମାନେ ଯିବାର ଆସବାର ବଡ଼ା ମୁସ୍କିଲ ହେଇ ରହେସି। କିନ୍ତୁ ଆପଣ ମାନେ ଛୋଟ୍ ବେଲେ, ଯେତେବେଲେ ଗାଡ଼ି ମଟର ନାଇଁ ଥାଇ, ଆପଣ ରିକ୍ସା ଭରସାରେ ଯିବାର ଆସବାର କରୁଥିଲେ। ଆପଣ ଜାନିଥିବେ, ମୁଇଁ ଯେନ୍ ରିକ୍ସାରେ ବସିଛେଁ, ସେ ଯେନ୍ ବବାଟା ଚଲଉଥିଲେ, 40 ବର୍ଷ ହେଲାନ ରିକ୍ସା ଚଲଉଛନ୍। କେନ୍ତା ହେସା ଲୋକଙ୍କୁ ଯାତ୍ରୀ ନଉଥିଲେ। କାହିଁ ବୋଇଲେ ଯେନ୍ ଖରା ଯେନ୍ ଧୀରେ ଧୀରେ ବଢ଼ବାର୍ ଅଛି, ମାନେ ଏବେ ରିକ୍ସାର ଚାହିଦା କମିଗଲାନ, ଲୋକ୍ ଗାଡ଼ି ମଟର ଉପରେ ଭରସା କରୁଛନ୍, ଏସିରେ ଯାଉଛନ୍। ତ ସିଧା କଥା ହେମା, ଯେନ୍ ବବାଟା ଅଛନ୍। ବବା, କେତେ ବର୍ଷ ହେଲାନ ଇ ଯେନ୍ ରିକ୍ସା ଚଲଉଛ? ମକେ ହେଲାନେ 40 ବରଷ ହେଲାନେ। ହଁ। 40 ବରଷ ହେଲାନେ। ହଁ। 40 ବରଷ ହେଲାନେ ମକେ ରିକ୍ସା ଚଲେଇକରି। ମାନେ କେନ୍ତା ଖରା, ଟିଟଲାଗଡ଼ କେନ୍ତା ଖରା, କାଣା? ଖରା ହେଲା, ଆମର୍ ଟିଟଲାଗଡ଼ ହେଲା ତତଲାଗଡ଼ ଇଟା। ହଁ। ଖରା ଜୋରଦାର। ହଁ, ସବୁବେଲେ ଆମର୍, ସବୁବେଲେ ଖରା ତ ଆମର୍, ବର୍ଷା ବି ଜଣା ନି ପଡ଼ବା ଆମର୍। ଆମର୍ ଟିଟଲାଗଡ଼ ଏତେ ଖରା ଯେ ବଡ଼େ ମୁସ୍କିଲ ହେ। ଆଚ୍ଛା। ହଉ। ଯେତେବେଲେ ଗାଡ଼ି ମଟର ନାଇଁ ଥି, ଦୁନିଆ ଥିଲା ଯେ। ଦୁନିଆରେ ଗାଡ଼ି ମଟର ନାଇଁ ଥାଇ, ରିକ୍ସାରେ ଗାଁ ଗହଲି ଯେତେ ରିକ୍ସାରେ ଆମେ ଆନା ଜାନା ସବୁବେଲେ ଆମେ ଚଲୁଥିଲୁ ଆମେ। ଏଛିନ୍ ଅଟୋ ଆସ୍ଲା, ଗାଡ଼ି ଆସ୍ଲା, ଦୁନିଆ ଭର୍ ବାଇକ୍ ଆସ୍ଲା, ଦୁନିଆ ଭର୍ ଘରେ ଘରେ ପୁଅ ଝିଅ ଯେନ୍ ଲୋକମାନେ ପାଇଥିଲେ, 10ଟା ପିଲା ପାଇଲେ 10ଟା ଗାଡ଼ି, ସାଇକେଲ, ମୋଟର ଯେତେ ଅଛେ ସବୁ ଏଛିନ୍ ଘରେ ଘରେ ପୁରେ ପୁରେ ହେଲା। ନାଇଲେ ରିକ୍ସାନେ ସବୁ କାମ ହଉଥିଲା ହେତେବେଲର କଥା, ଜାନଲ। ଏବେ ମାନେ ଯାତ୍ରୀମାନେ କେନ୍ତା ହେତା କାଁ ଯାଏସନ୍? ହେଁ? ଲୋକମାନେ କେନ୍ତା ଯାଏସନ୍ ମାନେ? ଏଛେନ୍ କା ମୋର୍ ଜାନ ପହଚାନ ଲୁକ ହେଲେ ଗୋଟେ ଖଣେ ଯାଏସନ୍। ନାଇଲେ ଅଟୋରେ ଯାଉଛେ, ବାଇକରେ ଯାଉଛେ। ଆଜିକାଲି ତ ଫୋନ ହେଲା, ଫୋନରେ ଫୋନ କରିଦେଲା ବେଲକେ ଆସଲେ, ବାଇକରେ ଧରଲେ ଗଲେ। ଜାନଲ? ଆଗରୁ କେନ୍ତା କମାନି ହଉଥିଲା, ବର୍ତ୍ତମାନ କେନ୍ତା? ଆଗର କମାନି ହଉଥିଲା, ଦିନକେ 400-500 ଟଙ୍କା ହଉଥିଲା। ଏଇ 4 ଟଙ୍କା, 8 ଆନା, 12 ଆନା କରିକିରି ଆମେ ଷ୍ଟେସନରୁ ଆମର୍ 15ଟା ୱାର୍ଡରେ ଆମେ ଯେତେ କାମ କରୁଥିଲୁ, 400-500 ଟଙ୍କା ହଉଥିଲା। ଏଛିନ୍ ତ କିଏ ବି ଶୁନି ନି ଦେଖବାର୍ ଆମକେ। ତାହେଲେ କେନ୍ତା ପରିବାର ଚଲଉଛ? ଚଲୁଛୁ ବାପା, ଆର୍ କାଁ କର୍ମା? କେନ୍ ଦିନେ ମିଲଲା, କେନ୍ ଦିନେ ନାଇଁ ମିଲଲା, କେନ୍ ଦିନେ ଉପାସ ହେବା, କେନ୍ ଦିନେ ଖାଇଦବ, ଭଗବାନ ନାମ ପାର ଅଛେ ବୋଲେ ସେ ଦିନେ ନାମବେ। କେତେ ଜଣ ପରିବାର ତ ରହୁଛ? ମୋର୍ ପରିବାର ତ, ମୋର୍ ତ ଦୁଇଟା ପୁଅ ଖରାପ ହେଇଗଲେ। ମୋର୍ ଝିଅ ଗୁଟେ ପୁଅ ଗୁଟେ ଅଛେ, ବିହା ନି କରବା। ମୋର୍ ମାଇକିନା ବି ଖରାପ ହେଲା। ଇ ରିକ୍ସା ଚଲେଇକିରି ମୋର୍ ଦିନଟା ଯାଉଛେ। ଆଚ୍ଛା। ହଉ। ତ ମାନେ ଏବେ ଖରା କି ମାନେ ଲୋକ୍ ତ ନାଇଁ ହଉଥିବେ ନା? ନାଇଁ, ମୁଇଁ ସକାଳୁ ବହି ନି କରବା ବୁଆ। ତମେ ମୋର୍ ରିକ୍ସା ନେ ବଇଛ, ମୁଇଁ ସକାଳୁ ବହନି ନି କରବା। ଜାନଲ? ସକାଳୁ ମୁଇଁ ବହନି ବି ନି କରବା। ତ ମାନେ କେନ୍ ଦିନେ ଭୁକା ସୁଝି ରହେବା ପଡ଼ୁଥିବ? କେନ୍ ଦିନେ ମିଲବା, କେନ୍ ଦିନେ ନାଇଁ ମିଲଲା, କାଁ କର୍ମା ଆରୁ? ଏଟା ପର ଅଧିନ ଲୁକ ଆମେ। ଆରେ ବୋଲେ ଗଲୁ, ଯା ରେ ବୋଲେ ଗଲୁ। ଏ କଥା ତ, ଆର୍ କାଁ କର୍ମା କହ? ଏନ୍ତା ହିସାବେ ଚଲୁଛେ। ଶୁଣୁଥିଲେ ଟିଟଲାଗଡ଼ ସହରରେ ଯେନ୍ ସମୟାନେ ଗାଡ଼ି ମଟର ନାଇଁ ଚଲୁଥିଲେ, ସେ ସମୟାନେ ରିକ୍ସା ଚଲଉଥିଲେ ଆରୁ ପରିବାର ପୋଷଣ କରୁଥିଲେ। ଏବେ କେତେବେଲେ ଟଙ୍କା ପାଇଲେ ତ ପରିବାର ପୋଷଣ କରସନ୍, ନାଇଁ ପାଇଲେ ଭୁକେ ବି ରହେସନ୍ ବୋଲି ତାଙ୍କର ସଂଘର୍ଷ କାହାଣୀ କହୁଥିଲେ। ଟିଟଲାଗଡ଼ନୁ ଅଜିତ କୁମାର ସାହୁ, ଅର୍ଗସ୍ ନ୍ୟୁଜ୍।